ວັດດີຄ່ະ ມື້ນີ້ຊິພາມາເຮັດຜັດເສັ້ນສະປາເກັດຕີແບບບ້ານເຮົາ. ອັນດັບແລກເຮົາກໍຕົ້ມນ້ຳຮ້ອນ ແລ້ວເຮົາກໍເອົາເກືອໃສ່ ພໍນ້ຳເດືອດເຮົາກໍເອົາເສັ້ນລົງ ແລ້ວບັດທີນີ້ເຮົາກໍຕ້ອງຄົນເພື່ອບໍ່ໃຫ້ຕິດໝໍ້. ພໍເສັ້ນແລ້ວເຮົາກໍເອົາກະທະມາໃສ່ນ້ຳມັນ ແລ້ວເຮົາກໍເອົາກຸ້ງລົງໃສ່ກະທະ ແລ້ວບັດທີນີ້ພໍກຸ້ງໄດ້ສີສວຍໆແບບເຮົາມັກແລ້ວ ເຮົາກໍເລີ່ມປຸງ. ອັນດັບແລກໃສ່ຊອສຫອຍ ຕາມດ້ວຍຊອສຝາຂຽວ ແລ້ວຕໍ່ມາກໍຈະເປັນນ້ຳຕານ ແລ້ວເຮົາກໍຄົນໃສ່ກັນ ແລ້ວຕໍ່ມາເຮົາກໍຊິໃສ່ໝາກພິກບ້ານເຮົານີ້ລະຈ້າ ແລ້ວກໍໝາກຮາໂລເພໂຍ ໝາກພິກເມັກຊິກັນ ແລ້ວກໍຄົນ ຄົນແລ້ວກໍເອົາເສັ້ນລົງໃສ່ ເອົາເສັ້ນໃສ່ແລ້ວກໍເອົາໂຄເລ ໂຄເລໃຫ້ມັນເຂົ້າກັນ. ພໍເຂົ້າກັນແລ້ວ ເຮົາກໍເອົາມາຈັດໃສ່ກະປຸກ. ວັນນີ້ເຮົາຈະຈັດກະປຸກສວຍໆໜ້ອຍ ເພາະວ່າຈະທຳໃຫ້ແຟນເອົາໄປເຮັດງານເນາະ ເພື່ອເວລາເຂົາເປີດອອກມາຢູ່ໝ່ອງເຮັດງານ ແລ້ວມັນຊິໄດ້ເປັນຕາກິນ ແລ້ວກໍເອົາເຂົ້າໄມໂຄຣເວບ ເອົາມາກິນຮ້ອນໆ ແບບແຊບໆ ຈ້າ.